ສະບາຍດີພີ່ນ້ອງ ສະບາຍດີພີ່ນ້ອງ ທັງຝັ່ງໄທຝັ່ງລາວພີ່ນ້ອງ ສະບາຍດີ ຕອນແລງຂອງວັນຈັນ ວັນທີ 5 ເດືອນມົກກະລາຄົມພີ່ນ້ອງ. ມາ ມື້ນີ້ບິນອີກຄືເກົ່າເຮົາ. ສະບາຍດີເດີພີ່ນ້ອງ ທັກທາຍສະບາຍດີພີ່ນ້ອງ FC ເບິດທຸກຄົນຫັ້ນແຫຼະ ທີ່ເຂົ້າມາເບິ່ງ. ເປັນຈັ່ງໃດພີ່ນ້ອງ ຫຼັງປີໃໝ່ຜ່ານພົ້ນໄປກະຢູ່ດີມີແຮງຢູ່ບໍ່ເນາະ? ກໍຢາກບອກວ່າ ຂໍໃຫ້ພີ່ນ້ອງຢູ່ດີມີແຮງ ແລະ ສຸຂະພາບແຂງແຮງເນາະ ໃນປີໃໝ່ນີ້ເນາະ. ບໍ່ຊິເດີນທາງໄປໃສກໍຂໍໃຫ້ລາບລື່ນປອດໄພນະພີ່ນ້ອງ. ຂໍໃຫ້ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານໄປດົນໆຫັ້ນແຫຼະພີ່ນ້ອງ. ດຽວມື້ນີ້ຊິມາລອງອັນວາວສົ່ງນ້ອງເພິ່ນ ນ້ອງເພິ່ນຢາກໄດ້ນະ ເອົາຕິດໃສ່ກະດາດຮຽບຮ້ອຍເດ້ ກະດາດຂອງໄທນີ້ແຫຼະ. ເອົາໂຕນີ້ລົງກ່ອນພີ່ນ້ອງ ໂຕນີ້ເຮົາບິນອັນແຕ່ມາເຊົ້ານີ້ພຸ້ນແຫຼະ. ທະນູຄັນອ່ອນນີ້ກັບເຂົ້າກັບໃບມັນນີ້ ໃບກັບບາງໆນີ້ ໃບຂັດເຮົານີ້ ທະນູນີ້ງານຂາດຂ້າງລະ 4 ເຊັນ ເຫັນບໍ່? ເຮົາໃສ່ແຕ່ເຊົ້າໆພຸ້ນ ແຕ່ 8 ໂມງ 8 9 ໂມງພຸ້ນ ຍັງບໍ່ຂາດຢູ່ເທົ່າໃດນີ້. ເອົາໝໍນີ້ລົງພີ່ນ້ອງ ໝໍນີ້ຈະເປັນຫາງຜ່ານສະບົງ ສີຢາກອອກແດງໆ ໝໍນີ້ສີເຫຼືອງພີ່ນ້ອງ ພໍ່ເພິ່ນເອົາມາໃໝ່ນະ ເພິ່ນເອົາມາໃຫ້ໃໝ່. ອັນນີ້ຈະເປັນຜ້າຄຸມ ຜ້າຄຸມພີ່ນ້ອງ ຈີກເມື່ອຄືນນີ້ນະ ພໍ່ເພິ່ນເອົາມາໃຫ້ ຈວດເລີຍເຮົາ. ຊິມາລອງໃສ່ວາວນ້ອງເພິ່ນນີ້ແຫຼະ ນີ້ 100 ເຊັນ ຊິດັນແຈ້ງແດ່ມື້ນີ້ພີ່ນ້ອງເອີຍ. ຖົງຢາງແດງ ອັນຈະເປັນຖົງຢາງອັນຫາງຜ້າຄຸມເຮົາ ຜ້າຄຸມນີ້ຢາກຈີກຍາກເດ້ ມັນຢາກເປັນຜອຍເປັນຜອຍນີ້ ມັນບໍ່ຄືຜ້າສະບົງ ມັນຢາກມີບ່ອນຫຍິບຫຼາຍຜ້າຄຸມນະພີ່ນ້ອງ. ເດ້ ມັນຈີກຍາກນີ້ ຫ້ອຍຂຶ້ນເດ້ ຢ່າເປັນຄືວ່າຈຸລາເດ້ເນາະພີ່ນ້ອງເນາະ. ໃສ່ຫູໜ້ອຍໜຶ່ງພີ່ນ້ອງ ວ່າຈຸລາເຮົາຄ່ອຍມາສານງານຕໍ່ນະ. ເອົາເຮັດສົ່ງໃຫ້ນ້ອງເພິ່ນກ່ອນຕອນນີ້ ໃສ່ປະກັບ ຊິລອງດັນແຈ້ງນະມື້ນີ້ພີ່ນ້ອງເອີຍ. ໂຕນີ້ໃສ່ຫາງຍາວໆໄວ້ກ່ອນນະ ກັນຫົວແຕກ. ໃສ່ສາຍສະໜູນີ້ເສັ້ນດຽວ ພາຍໂຄກໆ ພີ່ນ້ອງ ເພາະວ່າໃບອັນນີ້ເຮົາໃສ່ຫຼາຍແລ້ວມັນຢາກອັນ ສຽງມັນຢາກໄວນະ ໃບສະຕິງນີ້ ຂວດສະຕິງນີ້ ເຮົາກໍເລີຍໃສ່ເສັ້ນດຽວ. ໃສ່ຂ້າງລະເສັ້ນນະເດ້ ທາຂີ້ສູດໜ້ອຍໜຶ່ງ. ໂທລະສັບລົ້ມກີ້ນີ້ ຂາຕັ້ງກ້ອງໂທລະສັບລົ້ມນະ. ໃສ່ເຄົ້າດຽວເດ້ພີ່ນ້ອງເອີຍ ບໍ່ແມ່ນ ຜູກເຄົ້າດຽວ ຜູກເຄົ້າທຳມະດານະ ເຄົ້າກາງເລີຍນະ. ສົງໄສບໍ່ໄຫວແລ້ວ ຜູກເຄົ້າຕັ້ງກ່ອນໂລດໄດ໋ ເຮົາເຫັນ ພຸ້ນເຊືອກຢູ່ພຸ້ນແຫຼະ. ດຽວເບິ່ງອາການກ່ອນຈັກໜ້ອຍ ມັນຊິເອົາແນວໃດ ມັນໜັກຫົວບໍ່? ສົງໄສໜັກຫົວບໍ່? ແກ່ງແງກໆ ຫຼືວ່າເຄົ້າຕັ້ງພຸ້ນບໍ່? ປີກມັນຍັງບໍ່ໄດ້ທີ່ນະ. ທຸດລົງມາອີກໜ້ອຍໜຶ່ງ ເພາະຄັນທະນູເຮົາບໍ່ໄດ້ກົງຫຼາຍເດ້ນີ້ ຄັນທະນູໄດ້ຂໍ້ມືປາຍນີ້ແຫຼະ. ເອົາ ດຽວເອົາຕໍ່. ພີ່ນ້ອງເອີຍ ເຄົ້າຕັ້ງ ກູບໍ່ໄຫວແລ້ວ. ເອົາ ດັນໄປກ່ອນລູກຊາຍ. ກີ້ນີ້ສັດຂຶ້ນຖືກແຂນເລີຍ ຈົນຫວາຍເບິດ. ດຽວໄປໄລ່ເຊືອກກ່ອນ ຊິເບິ່ງອາການມັນ. ເຮົາໄລ່ເຊືອກສັ້ນຍັງບໍ່ຮູ້ອາການມັນປານໃດເລີຍ. ຮຽບຮ້ອຍພີ່ນ້ອງ ຖອດຫາງອອກ ຈວດໄປຈວດບາດນີ້. ມັນແກ່ງແຫຼກໆນີ້ ລົມອ່ອນເດ້ນີ້ ລົມຍັງບໍ່ສະເໝີນີ້ ເຮັດເຂົ້າຕັ້ງຈັກໜ້ອຍ. ແຕ່ກີ້ບໍ່ໄດ້ຖອດຫາງອອກນະ ຮອດບໍ່ໄປບໍ່ຕີງບໍ່ມາເລີຍ ຮອດບໍ່ຈັກສັດເດ້ ບໍ່ຖອດຫາງນະ. ໄປບາດນີ້ ໂອ້ຍ ລົມນີ້ແຫຼະ. ນີ້ ຍັງໜັກຢູ່ອີກຈັກໜ້ອຍ ບໍ່ເປັນຫຍັງ. ເຮັດເຂົ້າລອຍນີ້ໂອເຄເລີຍ. ດຽວໄລ່ເຊືອກກ່ອນບາດນີ້. ກີ້ນີ້ທະນູຂາດພີ່ນ້ອງເອີຍ ສາຍທະນູຂາດ ເອົາມາໃສ່ຄົບເກົ້າເລີຍບາດນີ້. ລົມບໍ່ຈັກດີນະ ປີກກາງໆໂຕນີ້ ແບບເປັນດັນລົມເລີຍນະ. ດຽວກະຕຸກທະນູພັງກ່ອນ. ເດ້ ມາແລ້ວ ມາແລ້ວ. ປີກມັນຍັງບໍ່ໄດ້ທີ່ນະ ຍັງແກ່ງຫາງແຫຼກໆຢູ່. ຮຽບຮ້ອຍ ຫຼິ້ນຫາງຈັກໜ້ອຍ ສາຍເຕີດຈັກໜ້ອຍໄດ໋ໂຕນີ້. ໃສ່ຄົບຫົກຂາດ ເອົາຂຶ້ນໄປບໍ່ຮອດ 5 ນາທີ ຖືກລົມແຮງ. ເຈີພາຍຄົບເກົ້າ ເຮົາໃສ່ຊະບາດນີ້ ເສັ້ນດຽວ. ຫຼິ້ນຫາງຈັກໜ້ອຍ ເພາະວ່າໃຫ້ມັນມີຊີວິດຊີວາແດ່. ໄມ້ປະກັບນີ້ ໄມ້ເປັນ ມັນຍັງຢາກໜັກຫົວໜ້ອຍໜຶ່ງ. ດຽວໄມ້ປະກັບມັນຕາຍນີ້ກໍຊິເບົາລົງຫົວມັນ. ໄມ້ມັນຍັງສະໝັງບໍ່ປານໃດນະ ໂຕໃດກໍໄດ້. ເຂົ້າວາວນີ້ຈະຕັ້ງໜ້ອຍໜຶ່ງ. ຢ່າມັນ ທາງນັ້ນບ່າວເສຍໝົດ ທາງຂວານະນິ່ງຄັກເລີຍ ມາຖືກລົມແຮງນີ້ປີກຈຸຊິຈຸກັນ. ຈັດການແລ້ວພີ່ນ້ອງ. ໂອ້ ດັນທະນູດີ ລົມມາແຮງແລ້ວບັດນີ້. ໂອ້ ເຂົາບໍ່ເອົາ ເຮົາເອົານຳພີ່ນ້ອງ. ຂອງໝໍນີ້ ໝໍສາຍອາມ ອາມສາຍບວກນະ. ມັນຄ່ຳແລ້ວ ມັນບໍ່ຢາກເຫັນນະ. ເຮົາປ່ອຍເຊືອກຂຶ້ນໄປຍາວເຕີບເດ້ບັດນີ້. ໂອ້ ຫຼິ້ນຫາງຄັກອີ່ຫຼີໂຕນີ້. ອ້າວ ຫົວທະນູຂາດ. ໂອ້ຍ ອຸກໃຈນຳເດ້. ສົງໄສຊິໄດ້ເອົາຄັນທະນູລົງອີກຢູ່ນີ້. ຂາດແລ້ວພີ່ນ້ອງເອີຍ. ຄົບເກົ້າເອົາບໍ່ຢູ່ ຖືກລົມແຮງ ເສັ້ນດຽວ. ໂອ້ ອ່ະ ກະຢ່າມັນ ຖ້າພັງເບິ່ງຕອນເຊົ້າມັນຊິເປັນຈັ່ງໃດ. ເອົາ ຍັງ ທະນູຫຼົບ ລັອກເຮົາອີກແລ້ວນີ້. ຮະ ດຽວໄປຫາໃສ່ເບັດໃສ່ມອງກ່ອນບັດນີ້. ຕອນນີ້ເປັນເວລາ 7 ໂມງພີ່ນ້ອງ ຫຼືວ່າ 1 ທຸ່ມ. ໂອ້ ປາກົດວ່າວາວ 100 ເຊັນນີ້ 120 ແມັດ 20 ນີ້ ດຶງແຮງກວ່າໂຕໃຫຍ່ເຮົາອີກ. ທະນູນີ້ຍັງໄວຢູ່ ຫັນໃຈນຳເກືອບບໍ່ທັນນະ ທະນູເຮົານີ້. ແຕ່ລົມນີ້ຍັງເຕີມມາເຕີມມາຢູ່ເດ້ພຸ້ນ ລົມ 10 ປາຍ. ຈັກໜ້ອຍດັບ ຈັກໜ້ອຍຕິດເອງເດ້. ສ່ຳວ່າອັນນັ້ນນະພີ່ນ້ອງ ສ່ຳວ່າຫຍັງວະ ສ່ຳວ່າໄຟຍັງບໍ່ມອດນະ ຈັກໜ້ອຍດັບ ຈັກໜ້ອຍຕິດເອງ. ທຳອິດຄິດວ່າສາຍສະໜູຂາດເດ້. ສາຍຍັງຍານຢູ່ເດ້ ສາຍສະໜູນີ້ມັນເລີ່ມຍານແລ້ວ ເພາະວ່າສຽງມັນແບບ ສຽງສະໜູຢາກຊື່ສຽງຍານໆນີ້ແຫຼະ. ອັນສາຍພາຍຄົບເກົ້ານີ້ ເວລາມັນເຕີດໃນສຽງອັນໃຫຍ່ໆ ໃຫຍ່ໆ ແໜ້ນໆ. ຖ້າເຮົາ ຕອນຕະກີ້ເຮົາໃສ່ພາຍຄົບ ມັນ ຕອນເຮົາໄປປ່ອຍຢູ່ນາໜອງຕຸກແຄນະ ຫວ່າງສອງສາມມື້ນະ ໃສ່ພາຍຄົບສອງ ອັນ ທົບສີ່ນະ ສຽງເຕີດອອກຈາກແຫຼມໆເດ້. ແຕ່ວ່າໂຕນີ້ນະ ພາຍຄົບເກົ້າ ສຽງເຕີດອອກໃຫຍ່ໆແດ່. ຮະ ດຽວລົມສະຫງັດຈຶ່ງມາຈອບເບິ່ງມັນອີກ. ມັນຂຶ້ນດັກກວ່າໂຕໃຫຍ່ອີກເດ້ໂຕນີ້ ດຶງແຮງອີກນະ. ຕາເວັນຂຶ້ນແລ້ວພີ່ນ້ອງ ທະນູດັບພີ່ນ້ອງເອີຍ. ຍ້າຍຫຍັບມາຜູກນີ້ ດຶງແຍດໆໆໆໆ ເອີຍ ມາຜູກໃກ້ສວນຜັກນີ້. ໂອ້ ລົມຍັງດີຢູ່ ລົມຍັງດີຢູ່. ແນມບໍ່ເຫັນ ເຫັນໄດ້ແຕ່ສ່ຳນີ້ ຫາງຜ້າຄຸມມັນອັນນັ້ນນະ. ໂຕນີ້ນິ່ງຄັກດີພີ່ນ້ອງ ເຂົາດຽວ ເຂົາທຳມະດາ. ສົງໄສສາຍສະໜູຍານແຫຼະ. ໄດ້ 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 ໄດ້. ທະນູມາແລ້ວ ລົມຍັງແຮງຢູ່ເດ້ນີ້. ມັນຊິປັບທະນູລົງອີກ. ວ່າສຽງທະນູມັນຍັງຢາກໄວຢູ່ນະ. ຫາງພັດຄໍຂວດ ຢູ່ ຢູ່ ເອົາລົງຮຽບຮ້ອຍພີ່ນ້ອງ. ສາຍສະໜູນີ້ຍັງບໍ່ຂາດເດ້ ປາກົດວ່າມັນຍານພີ່ນ້ອງ. ເຮົາຕ້ອງໄດ້ອັນ ເລົາຄັນທະນູອີກ ມັນຍັງດັງໄວຢູ່ນະ ລອບບິດມັນຍັງໄວຢູ່ ແຕ່ມັນດັງເປັນຈັງຫວະຢູ່ ແຕ່ວ່າລອບ ເຮົາຕ້ອງເອົາລົງອີກນະ ມັນຈຶ່ງຊິບໍ່ເປືອງ. ສາຍດັນໂດຍສະເພາະເດ້ໝໍນີ້. ດາກກໍສັ້ນໆນະ ດາກໂຕດໆ ແອມກິ້ວໆ. ໂອ້ ຖ້າເປັນຜູ້ສາວນີ້ກໍສຸດຍອດເລີຍພີ່ນ້ອງເອີຍ ຖ້າເປັນຜູ້ສາວນີ້. ໂອ້ ບັ້ນທ້າຍນີ້ນະ ດັກໃຫຍ່. ຕອນອິດກະດາດມັນຢັບໆ ແລ້ວມັນໄປຖືກນ້ຳໝອກ ໂຕກັບຖືກບ່ອນເຮົາສີດນ້ຳໃສ່ແລ້ວມັນອັນນັ້ນເດ້ ມັນກໍເລີຍບໍ່ຢາກຢັບປານໃດບາດນີ້ ມັນກໍເລີຍບໍ່ຫຍໍ້ປານໃດນະ ມັນລະອຽດແດ່ໜ້ອຍໜຶ່ງ. ພໍແຕ່ເອົາຄັນທະນູອີກ ຖືວ່າໂອເຄເລີຍ ເລົາອອກອີກນະ. ຜາຍຄົບເກົ່າເຮົາເຮັດແນ່ ເຫັນບໍ່ ຮອດບໍ່ຂາດ ບໍ່ທາຂີ້ສູດອີກລຸ້ນນີ້. ໂຕນີ້ໜັກຫົວກັບອັນໜັກຫາງພີ່ນ້ອງ. ໜັກຫາງນີ້ລົມມາແຮງໆກະຊັດຂຶ້ນຢູ່ ແຕ່ວ່າຫາງບໍ່ຄ່ອຍຈາງນະ ຫາງແບບບໍ່ຫຼິ້ນລົມເລີຍນະ ຫາງນີ້ ຫາງມັນບໍ່ຫຼິ້ນລົມເລີຍນະ ມັນບໍ່ຕີງເລີຍ ຫາງມັນນະ ບໍ່ຄ່ອຍຕີງເລີຍ. ໜັກຫົວນີ້ເວລາເຮົາຊາວລົງມາ ມັນຢາກສັ່ນງ່ອຍໆໆ ແບບວ່າຫົວມັນບໍ່ຢາກເງີຍນະ ໜັກບໍ່ແຮງນະ ຖ້າມັນໜັກແຮງມັນຊັດລົງເລີຍນະ ມັນຕຶ້ມລົງເລີຍນະ ຖ້າມັນໜັກແຮງ. ຖືວ່າໄດ້ຮູ້ອາການໄປແລ້ວສອງຢ່າງພີ່ນ້ອງ. ຖອດທະນູອອກມາກ່ອນ ຕຽມຖ້າມັນໄປແປງ. ໃບມັນບາງ ມັນເລີຍບໍ່ຄ່ອຍຂາດນະ ຄັນຜາຍຄົບມັນໂອເຄ ຄັນມັນແຂງແຮງເຕີບເດ້ນີ້ ທຳມະດານີ້ຄັນບໍ່ແຂງຊ້ຳ ເພາະວ່າຄັນກວດສະຕິງນີ້ ມັນເຮັດຄັນແຂງເລີຍ. ເລົາອີກໜ້ອຍໜຶ່ງ. ສຳລັບຄລິບນີ້ເອົາໄວ້ສ່ຳນີ້ພີ່ນ້ອງ. ຖ້າມັກຄລິບນີ້ກໍຢ່າລືມກົດໄລກົດແຊ ຝາກເປັນກຳລັງໃຈໃຫ້ເຮົາແດ່ເນາະ. ມັນໜັກຫົວນະ ມັນລົງມາໜ້ອຍໜຶ່ງ ມັນສັ່ນງ່າຍໆໆ ແຕ່ບໍ່ເປັນຫຍັງ ໜັກບໍ່ແຮງ ເຮົາຂູດຄັນທະນູອອກນີ້ກໍຖືວ່າໂອເຄ ບວກກັບປະກັບມັນອີກນີ້ ປະກັບອັນນີ້ ມັນຍັງບໍ່ແຫ້ງນະ ປະກັບຕົວເຮົາລົນໄຟນີ້ ຖ້າມັນແຫ້ງນີ້ມັນຈະບໍ່ໜັກປານໃດນະ. ດຽວພົບພໍ້ກັນຄລິບໜ້າພີ່ນ້ອງ ບາຍບາຍ ສະຫວັດດີຄັບ. ຖືວ່າຜ່ານໄປດ້ວຍດີ ອັນຕື່ນມານີ້ລຸກມາສ່ອງເບິ່ງເດ້ ຢ້ານເພິ່ນຂາດໄປ ເພາະວ່າມັນດຶງເຊືອກແຮງ.